ಶ್ರೀ ಸುಬ್ರಹ್ಮಣ್ಯ ಸ್ತೋತ್ರಗಳಲ್ಲಿ ಶ್ರೀ ಸ್ವಾಮಿನಾಥ ಪಂಚಕಂ. ಹೇ ಸ್ವಾಮಿನಾಥಾರ್ಥಬಂಧೋ ಭಸ್ಮಲಿಪ್ತಾಂಗಗಾಂಗೇಯ ಕಾರುಣ್ಯ ಸಿಂಧೋ ರುದ್ರಾಕ್ಷಧಾರಿನ್ ನಮಸ್ತೆ ರೌದ್ರರೋಗಂ ಹರತ್ವಂ ಪುರಾರೋರ್ಗುರೋರ್ಮೇ ರಾಕೇಂದುವಕ್ತ್ರಂ ಭವಂತಂ ಮಾರರೂಪಂ ಕುಮಾರಂ ಭಜೆ ಕಾಮಪೂರಂ ಮಾಂ ಪಾಹಿ ರೋಗಾದಘೋರಾತ್ ಮಂಗಳಾಪಾಂಗಪಾತೇನ ಭಂಗಾತ್ ಸ್ವರಾಣಾಂ ಕಾಲಾಚ್ಛದುಷ್ಪಾಕಕೂಲಾತ್ ಕಾಲಕಾಲಸ್ಯ ಸೂನುಂ ಭಜೆ ಕ್ರಾಂತಸಾನುಂ ಬ್ರಹ್ಮಾದಯೇ ಯಸ್ಯ ಶಿಷ್ಯಾಃ ಬ್ರಹ್ಮಪುತ್ರಾ ಗಿರೌ ಯಸ್ಯ ಸೋಪಾನಭೂತಾಃ ಸೈನ್ಯಂ ಸುರಾಶ್ಚಾಪಿ ಸರ್ವೇ ಸಾಮವೇದಾದಿಗೇಯಂ ಭಜೆ ಕಾರ್ತಿಕೇಯಂ ಕಾಷಾಯ ಸಂವೀತಗಾತ್ರಂ ಕಾಮರೋಗಾದಿಸಂಹಾರಿ ಭಿಕ್ಷಾನ್ನಪಾತ್ರಂ ಕಾರುಣ್ಯಸಂಪೂರ್ಣನೇತ್ರಂ ಶಕ್ತಿಹಸ್తం ಪವಿತ್ರಂ ಭಜೆ ಶಂಭುಪುತ್ರಂ ಶ್ರೀಸ್ವಾಮಿಶೈಲೇ ವಸಂತಂ ಸಾಧುಸಂಗಸ್ಯ ರೋಗಾನ್ ಸದಾ ಸಂಹರಂತಂ ಓಂಕಾರತತ್ತ್ವಂ ವದಂತಂ ಶಂಭುಕರ್ಣೇ ಹಸಂತಂ ಭಜೇಹಂ ಶಿಶುಂ ತಂ ಸ್ತೋತ್ರಕೃತಂ ಚಿತ್ರಚಿತ್ರಂ ದೀಕ್ಷಿತಾನಂತರಾಮೇಣ ಸರ್ವಾರ್ಥಸಿದ್ಧ್ಯೈ ಭಕ್ತ್ಯಾ ಪಠೇದ್ಯತ್ಪ್ರಭಾತೆ ದೇವದೇವ ಪ್ರಸಾದಾತ್ ಲಭೇತಾಷ್ಠಸಿದ್ಧಿಂ ಇತಿ ಶ್ರೀ ಅನಂತರಾಮದೀಕ್ಷಿತರ್ಕೃತಂ ಶ್ರೀ ಸ್ವಾಮಿನಾಥ ಪಂಚಕಂ.